သူ ပရိသတ်တို့အားလုံး သာလီစွပါ။ အကျွန်တော် Arakan Princess Media က 2025 ခုနှစ် မေ 22 ရက် ကြာသပတေးနေ့ ညစာဖက် သတင်းထုတ်လွှင့်မှု အစီအစဉ်က ပြန်လည်ကြိုဆိုပါရေ။ ဒေနေ့ ညစာဖက် သတင်းအစီအစဉ်တိကိုလည်း အကျွန် မျိုးမြင့်နဲ့အတူ ကျွန်တော် စံသင်းထွန်းတို့က ပြောပြပေးလာဖို့စွာ ဖြစ်ပါရေ။ ဟုတ်ပါရေ။ ဒေနေ့ ညစာဖက် နားထောင်ကြရဖို့ ပြတွန်း သတင်းတိကတော့ခါ ရသေ့တောင်မြို့နယ်မှာ စစ်ဘေးရှောင် အမျိုးသမီး လေးယောက် ရေမြုပ်လို့ သေဆုံးလာပါရေ။ ရခိုင်မှာ လာဖို့ရက်တိအတွက် မိုးထက်လို့ ခရီးဖို့ ဟိုင်ပါရေ။ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးသွားလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေကြရပါရေ။ အကို ဘသော ရဟိနေရေ ပြင်ပသတင်းတိကိုလည်း တစ်ခါလောက် ပြောပြပေးပါဗလား။ ဟုတ်ပါယ မမျိုးမြင့်။ ဒီကနေ့ နားထောင်ကြရဖို့ ပြင်ပသတင်းတိကတော့ခါ ဝဏ္ဏကျော်ထင်ဘွဲ့ရ စစ်ကောင်စီ ဗိုလ်ချုပ် ကျော်ထင်အောင်ကို ရန်ကုန်မြို့ပြ ပြောက်ကျားတပ်ဖွဲ့ ပစ်ခတ်ရှင်းလင်းလိုက်ပါရေ။ မန္တလေး ကျောက်ဆည်မှာ အိမ်မီးလောင်လို့ သားအမိလေးယောက် ဂွင်ချောင်း သေဆုံးလာပါရေ။ ရုရှားလိုလားရေ ယူကရိန်း ထိပ်တန်းအရာရှိဟောင်း စပိန်မှာ ပစ်သတ်ခံလိုက်ရရေ သတင်းတိ ဖြစ်ပါရေ။ ယင်းသတင်းတိအပြင် အားကစားသတင်းတိကိုပါ နောက်ပိုင်းမှာ နားထောင်ကြရဖို့ ဟိုင်နေပါရေ။ အရင်ဦးဆုံး မမျိုးမြင့်ဘက်က ပြည်တွင်းသတင်းတိကို တစ်ခါလောက် ပြောပြပေးစေချင်ပါရေ။ ဟုတ်ပါရေ။ ဒေနေ့ ညစာဖက် နားထောင်ကြရဖို့ ပြည်တွင်းသတင်းတိထဲက ပထမဦးဆုံး တစ်ပုဒ်အနေနဲ့ ရသေ့တောင်မြို့နယ်မှာ စစ်ဘေးရှောင် အမျိုးသမီး လေးယောက် ရေမြုပ် သေဆုံးလာပါရေ။ ရသေ့တောင်မြို့နယ်မှာ မေ 21 ရက်နေ့က အမျိုးသမီး လေးယောက် ရေမြုပ် သေဆုံးလာရေလို့ ဒေသခံတိက ပြောခဲ့ပါရေ။ သေဆုံးလာရေ အမျိုးသမီး လေးယောက်စွာ စစ်တွေမြို့နယ် သံဗုဒ္ဓရွာကနေ ရှင့်ကလင်း စစ်ဘေးရှောင်စခန်းမှာ စစ်ဘေးရှောင်နေခဲ့တဲ့ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလှိုင် 16 နှစ်နဲ့ မဇီရှည် 20 နှစ်တို့ ဖြစ်ခဲ့ပါရေ။ သူတို့ လေးယောက်စွာ မေ 21 ရက်နေ့ ညစာ 4 နာရီလောက်က ရှင့်ကလင်းရွာအနားဟိုင် မြန်မာရေချိုးဆိုင် ရေမြုပ် သေဆုံးလာခဲ့စွာလို့ ရှင့်ကလင်းရွာသား တစ်ယောက်က ပြောပါရေ။ သူတို့၏ ရုပ်အလောင်းတိကိုတော့ခါ ယင်းနေ့ ညစာ 6 နာရီလောက်မှာ ဆေးရုံရဟိုင်ခါပြီးကေ သင်္ဂြိုဟ်ပြီးခါရေလို့ သိဟိုင်ရပါရေ။ သေဆုံးလာရေ အမျိုးသမီး လေးယောက်စွာ နေအိမ်မှာ ဝမ်းကွဲတော်စပ်ခဲ့ပြီးကေ ကျောက်တော်မြို့နယ်မှာ စစ်ဘေးရှောင်နေရက အကြမ်းဖက်စစ်ကောင်စီ လေကြောင်းတိုက်ခိုက်မှုတိကြောင့် ရသေ့တောင်မြို့နယ် ရှင့်ကလင်း စစ်ဘေးရှောင်စခန်းသို့ မိသားစုနဲ့အတူ ယာယီစစ်ဘေးရှောင်လာခဲ့စွာ ဖြစ်တယ်လို့ သိဟိုင်ရပါရေ။ ဆက်လက်ပြီးကေ ရခိုင်မှာ လာဖို့ရက်တိအတွက် မိုးထက်လို့ ခရီးဖို့ ဟိုင်ပါရေ။ နက်ဖြန် မေ 23 ရက်နေ့ မိုးထာပိုင်းကစလို့ နောက် 2 ရက်အထိ ရခိုင်ပြည်မှာ မိုးကြီးနိုင်ပြီးကေ ရွာဖို့ရာနှုန်းပြည့် ဖြစ်တယ်လို့ မိုးဇလက မေ 22 ရက်နေ့ ညစာပိုင်း 4 နာရီ တိုင်းထွာချက်အရ သိဟိုင်ရပါရေ။ ကပ္ပလီပင်လယ်ပြင် ဘင်္ဂလားပင်လယ်အော်တို့မှာ မုတ်သုံလေ အားအသင့်အတင့်ကနေ အားကောင်းနေရေလို့ ဆိုပါရေ။ ယင်းကြောင့် မေ 23 ရက်နေ့ မိုးထာပိုင်းမှာ ရခိုင်ပြည်၊ ရှမ်းပြည်နဲ့ စစ်ကိုင်းတိုင်းတို့မှာ နေရာအနှံ့အပြား မိုးရွာဖို့ ဖြစ်ပြီးကေ နေရာကွက်ကျား မိုးကြီးနိုင်ရေလို့ သိဟိုင်ရပါရေ။ နောက် 2 ရက်အတွင်းမှာလည်း ရခိုင်ပြည်နဲ့ ရှမ်းပြည်၊ ကယားပြည်၊ မွန်ပြည်၊ ရှမ်းပြည်တောင်ပိုင်းနဲ့ အရှေ့ပိုင်း ကယားပြည်၊ နေပြည်တော်၊ ရန်ကုန်တိုင်း၊ မန္တလေးတိုင်း၊ ပဲခူးတိုင်း၊ မကွေးတိုင်း၊ စစ်ကိုင်းတိုင်း၊ ဧရာဝတီတိုင်း၊ တနင်္သာရီတိုင်းတို့မှာလည်း မိုးပိုတိုးဖို့လို့ ဆိုပါရေ။ ယင်းအပြင် ရခိုင်ပြည်နဲ့ တခြားဒေသတချို့မှာ မိုးတိမ်တောင်တိ ဖြစ်ထွန်းနေစွာကြောင့် မိုးတိမ်တောင်တိ ရွီလီယရာ နေရာတချို့မှာ မိုးရွာသွန်းခြင်းနဲ့ တဒူ လေပြင်းတိုက်ခြင်း၊ မိုးကုပ်ပိတ်ခြင်း၊ လျှပ်စီးလက်ခြင်းနဲ့ မိုးသီးကြွေကျခြင်းတိ ဖြစ်လာနိုင်ရေလို့ သတိပေးထားပါရေ။ အရာတစ်ပုဒ်အနေနဲ့ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးသွားလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေကြရပါရေ။ ကျောက်ဖြူမြို့နယ်ဟိုင် ရွာနှစ်ရွာက ဒေသခံတိကို ရွာပြင်မထွက်ရအောင် စစ်ကောင်စီက ပိတ်ဆို့ထားမှုကြောင့် ဒေကုလဟိုင် ယင်းရွာက လယ်လုပ်လယ်စားတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေကြရရေလို့ သတင်းရင်းမြစ်တိက ပြောပါရေ။ စစ်ကောင်စီက ပိတ်ဆို့ထားရေ ရွာနှစ်ရွာကတော့ခါ ကျောက်ဖြူမြို့နယ်က အုန်းတောရွာနဲ့ ဂုံးရှင်ရွာတို့ ဖြစ်ခဲ့ပြီးကေ ယင်းရွာနှစ်ရွာစွာ ရွာရှောင်ပေါ်တိ ဖြစ်ပနာ စစ်ကောင်စီ တပ်စခန်းတိနဲ့ နီးစပ်ရေလို့ ဆိုပါရေ။ ကျောက်ဖြူမှာ တိုက်ပွဲ စတင်ဖြစ်ပွားခါရေ ဖေဖော်ဝါရီလကပင် ဒေကု မေလအထိ 3 လကျော်ကြာ ယင်းရွာနှစ်ရွာကို စစ်ကောင်စီက ခရီးသွားလာခွင့်နဲ့ ရိက္ခာသယ်ယူမှုတိကို တင်းကျပ်စွာ ပိတ်ဆို့ထားလို့ လယ်ဟိုင် လယ်လုပ်လယ်စားတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေကြရစွာ ဖြစ်တယ်လို့ သတင်းရင်းမြစ်တစ်ယောက်က ပြောပါရေ။ ယင်းအပြင် အုန်းတောရွာမှာ အိမ်ခြေ 700 ခန့်၊ ဂုံးရှင်ရွာမှာ အိမ်ခြေ 900 ခန့်လောက် ဟိုင်ပြီးကေ ယင်းရွာနှစ်ရွာက ဒေသခံတိစွာ စစ်ကောင်စီ အနီးကပ် စောင့်ကြည့်မှုကို ခံယူနေရရေအပြင် တောထဲမှာ ဟန်ရွာလောက်ကေလည်း မှိုင်းနှောင်း သေဆုံးမှုတိ ဟိုင်နေပြီးကေ ကျောက်ဖြူမြို့ထဲသို့ လာဖို့ဆိုကေလည်း အဖမ်းခံရဖို့စွာကို ကြောက်လို့ မလာရဲဘဲ ဟိုင်နေခဲ့တယ်လို့ ဆိုပါရေ။ 2023 ခုနှစ် နိုဝင်ဘာလက စပနာ စစ်ကောင်စီစွာ ကျောက်ဖြူမြို့အဝင် ကုန်းလမ်း၊ ကျောက်တစ်လုံးဂိတ် အပါအဝင် မြို့နယ်ဆက်ဆက်လို့ ဟိုင်ရေ ရေလမ်းကြောင်းတိကို ပိတ်ဆို့ထားကာလို့ ဒေသခံတိမှာ စားဝတ်နေရေး ကျပ်တည်းမှုဒဏ်ကို ခံစားနေကြရစွာလည်း ဖြစ်ပါရေ။ လဟိုင်မှာ စစ်ကောင်စီနဲ့ အာရက္ခတပ်တော်တို့စွာ ဒညဝတီ ဌာနချုပ်အနားဟိုင် ဇိပ်တော၊ စည်မော်ရွာအနားနဲ့ အမှတ် 38 တပ်ရင်းအနား၊ မာလကျွန်း၊ မောင်တဲတောင်၊ ပြိန်းစေ့ကေ့နဲ့ နှမ်းဖဲတောင်ရွာအနားရို့မှာ တိုက်ပွဲဖြစ်နီခဲ့တယ်လို့ သိရှိရပါရေ။ ကောင်းပါပြီ မမျိုးမြ။ ယခုတစ်ခါ ကျွန်တော်တို့ ပြင်ပသတင်းတစ်ပုဒ်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ ဝံတော်ကျော်ထောင်ပေးရာ စစ်ကောင်စီဗိုလ်ချုပ် ကျော်ထွန်းဦးကို မြို့ပြပျောက်ကြားတပ်ဖွဲ့ ပစ်ခတ်ရှင်းလင်းလိုက်တဲ့ သတင်းနဲ့ စချင်ပါတယ်။ စစ်ကောင်စီခေါင်းဆောင်ကိုယ်တိုင် ဝံတော်ကျော်ထောင်ပွဲ ပေးအပ်ခံထားရတဲ့ စစ်ကောင်စီဗိုလ်ချုပ် ကျော်ထွန်းဦးကို ရန်ကုန်မြို့ပြပျောက်ကြားအဖွဲ့ Golden Valley Warrior အဖွဲ့က ဒီကနေ့ မေလ 22 ရက်နေ့ မွန်းတည့်ပိုင်းမှာ ပစ်ခတ်ရှင်းလင်းခဲ့ကြောင်း သတင်းထုတ်ပြန်ထားပါတယ်။ Golden Valley Warrior အဖွဲ့က ကာလတစ်ခုကြာ အချက်အလက်တိ စုဆောင်းစုံစမ်းထောက်လှမ်း အတည်ပြုနိုင်ခဲ့ပြီးနောက် ဗိုလ်ချုပ်ကျော်ထွန်းဦးကို ရန်ကုန်မြို့ မရမ်းကုန်းမြို့နယ် A1 လမ်းပေါ်ရှိ ၎င်း၏ နေအိမ်ထဲမှာ လာရောက်ပစ်ခတ်ရှင်းလင်းလိုက်စွာလို့ ဆိုပါတယ်။ ဗိုလ်ချုပ်ကျော်ထွန်းဦးစွာ စစ်ကောင်စီတပ်က ဗိုလ်မှူးကြီးအဆင့်က စတက်ရတဲ့ နိုင်ငံတော်ကာကွယ်ရေးတက္ကသိုလ် National Defense College NDC မှာ Internal Security and Counter Terrorism နိုင်ငံတော်လုံခြုံရေးနဲ့ အကြမ်းဖက်မှုတိုက်ဖျက်ရေး ဘာသာရပ်နဲ့ နိုင်ငံတကာဆက်ဆံရေး ဘာသာရပ်နှစ်ခုကို သင်ကြားနေသူဖြစ်တယ်လို့ သိရပါတယ်။ သူရဲ စစ်တပ်က ဗိုလ်မှူးချုပ် ဗိုလ်ချုပ်ရာထူးနဲ့ အငြိမ်းစားယူထားခဲ့တဲ့ လက်ရှိအကြမ်းဖက်စစ်ကောင်စီတပ်က နင်းစိုင်လူမဆန်မှုတိအတွက် စစ်ဘက်ဆိုင်ရာပညာတိကို သင်ကြားပို့ချနေရန်အတွက် စစ်ရေးပစ်မှတ်အဖြစ် သတ်မှတ်သုတ်သင်ခဲ့စွာဖြစ်တယ်လို့ ဖော်ပြထားပါတယ်။ ဗိုလ်ချုပ်ကျော်ထွန်းဦးရေ ကမ္ဘောဒီးယားနိုင်ငံ သံအမတ်အဖြစ်လည်း ဆောင်ရွက်ဖူးပနာ် မြန်မာပြည်ပြန်ရောက်စဉ်ကစလို့ အကြမ်းဖက်မှုတိ ကျူးလွန်နေရန် စစ်ကောင်စီတပ်အရာရှိကြီးတို့ကို ဆက်တိုက်သင်ကြားပို့ချနေခဲ့ကြောင်း၊ စစ်အာဏာသိမ်းမှု ဆန့်ကျင်ဆန္ဒပြရန် လူတိကို တားဆီးဖို့ အစီအစဉ်တိ ဆောင်ရွက်ရာမှာ ဦးဆောင်ပါဝင်ခဲ့သူဖြစ်ကြောင်းလည်း သိရှိရပါတယ်။ ဆက်လက်ပြီး ပြောပြပေးချင်စွာက မန္တလေးမှာ နေအိမ်မီးလောင်လို့ သားအမိလေးယောက် ဂွင်ချောင်းသေဆုံးလာတဲ့ သတင်းပါ။ မန္တလေးတိုင်း ကျောက်ဆည်မြို့နယ် စည်သွင်ရပ်ကွက်မှာ နေအိမ်မီးလောင်လို့ သားအမိလေးယောက်စလုံး အိမ်တွင်းမှာပင် ဂွင်ချောင်းသေဆုံးလာတယ်လို့ သိရပါတယ်။ ဖြစ်စဉ်စွာ မေလ 22 ရက်နေ့ ဒီနေ့ မွန်းတည့် 1 နာရီကျော်မှာ စည်သွင်ရပ်ကွက်က နေအိမ်တစ်အိမ်တွင်း ဆိုလာဘက်ထရီ ရှော့ဖြစ်ပနာ် မိသားစုဝင် အမျိုးသမီးလေးယောက်စလုံး သေဆုံးခဲ့စွာဖြစ်တယ်လို့ သိရပါတယ်။ သေဆုံးလာတဲ့ အမျိုးသမီးတိမှာ အသက် 93 နှစ်အရွယ် ဒေါ်တင်အောင်၊ အသက် 75 နှစ်အရွယ် အထက်တန်းပြ အငြိမ်းစားဆရာမ ဒေါ်ထွေးထွေး၊ အသက် 66 နှစ်အရွယ် အငြိမ်းစား မြို့နယ်ပညာရေးမှူး ဒေါ်နွယ်နွယ်ဦးနဲ့ အသက် 58 နှစ်အရွယ် ကျောင်းအုပ်ကြီး ဒေါ်ခင်သူဇာတို့ ဖြစ်တယ်လို့ သိရပါတယ်။ မီးလောင်မှုဖြစ်ပွားတဲ့နေရာကို ကျောက်ဆည်မြို့နယ် မီးသတ်တပ်ဖွဲ့က နာရီဝက်အတွင်းမှာ ငြှိမ်းသတ်နိုင်ခဲ့ကေလည်း လူတိကိုတော့ မကယ်ထုတ်လိုက်နိုင်ကြောင်း သိရပါတယ်။ သေဆုံးလာတဲ့ မိသားစုဝင် လေးယောက်စလုံးစွာ သက်ကြီးပိုင်းတိဖြစ်ပနာ် ရုပ်အလောင်းတိကိုတော့ ကျောက်ဆည်ဆေးရုံကြီး ရင်ခွဲရုံကို ပို့ထားကြောင်း ကျောက်ဆည်မြို့ မီးသတ်တပ်ဖွဲ့က သတင်းထုတ်ပြန်ထားစွာ ဖြစ်ပါတယ်။ နောက်ဆုံးတစ်ပုဒ်အနေနဲ့ ရုရှားလိုလားတဲ့ ယူကရိန်း ထိပ်တန်းအရာရှိဟောင်း စပိန်မှာ ပစ်သတ်ခံလိုက်ရတဲ့ သတင်းကို ပြောပြပေးချင်ပါတယ်။ ရုရှားလိုလားတဲ့ ယူကရိန်း ထိပ်တန်းအရာရှိ Andriy Panov စွာ မေလ 21 ရက်နေ့က စပိန်နိုင်ငံမှာ သေနတ်နဲ့ ပစ်သတ်ခံလိုက်ရကြောင်း နိုင်ငံတကာသတင်းဌာနတိမှာ ဖော်ပြထားပါတယ်။ ယူကရိန်း ထိပ်တန်းအရာရှိဟောင်း အသက် 51 နှစ်အရွယ် Andriy Panov စွာ စပိန်နိုင်ငံ Pozuelo de Alando ဒေသရှိ American School of Madrid ကျောင်းအပြင်ဘက်မှာ သေနတ်နဲ့ ပစ်သတ်ခံခဲ့ရစွာဖြစ်ကြောင်း ဆိုပါတယ်။ လက်ရှိမှာ အလောင်းကို စစ်ဆေးဖို့ လုပ်ဆောင်နေပြီး ပစ်ခတ်မှုနောက်ကွယ်က အကြောင်းရင်းတိကို တာဝန်ရှိလူတိက စုံစမ်းစစ်ဆေးနေတုန်း ဖြစ်တယ်လို့ သိရပါတယ်။ ရုရှားလိုလားတဲ့ ယူကရိန်း ထိပ်တန်းအရာရှိဟောင်း Andriy Panov စွာ 2014 ခုနှစ် ယူကရိန်းသမ္မတ Viktor Yanukovych အစိုးရလက်ထက်မှာ ပါလီမန်အမတ်နဲ့ အစိုးရလက်ထောက်အကြီးအကဲအဖြစ် တာဝန်ထမ်းဆောင်ခဲ့သူဖြစ်ကြောင်း သိရှိရပါတယ်။ ဟုတ်ပါရီ ကိုစံသိန်းထွန်း။ အခုတစ်ခါမှာလည်း အားကစားသတင်းတိဘက်ကို အလှည့်ပေးခဲ့ပါမယ်။ နည်းပြဖလစ်ကို ဘာစီလိုနာ စာချုပ်ထပ်တိုးပါတယ်။ ဘာစီလိုနာအသင်းစွာ အသင်း၏ နည်းပြချုပ်ဖြစ်သူ ဟန်စီဖလစ်ကို 2028 ခုနှစ်အထိ စာချုပ်သက်တမ်း ထပ်တိုးလိုက်တယ်လို့ လာလီဂါကလပ်က ဗုဒ္ဓဟူးနေ့မှာ အတည်ပြုကြေညာခဲ့ပါတယ်။ နည်းပြဟန်စီဖလစ်က ပထမရာသီမှာပင် ပရိသတ်တိကို ပျော်ရွှင်အောင် လုပ်နိုင်ခဲ့ပါတယ်။ အသင်းအတွက် သူ၏ စွမ်းဆောင်မှုတိကို အသိအမှတ်မပြုဘဲနဲ့ မနေနိုင်ပါလို့ ဘာစီလိုနာက ဆိုပါတယ်။ ဒီရာသီ ဘာစီလိုနာအသင်းအတွက် လာလီဂါဖလား၊ စပိန်စူပါဖလား၊ ကိုပါဒ်ရေးဖလားတို့ကို ဆွတ်ခူးပေးထားတဲ့ နည်းပြဟန်စီဖလစ်စွာ အသင်းကို ချန်ပီယံလိဂ် ဆီမီးဖိုင်နယ်ကိုလည်း ပို့ဆောင်ပေးထားနိုင်ခဲ့စွာပါ။ နည်းပြဟန်စီဖလစ်အနေနဲ့ ဒီရာသီ ဘာစီလိုနာအသင်းအတွက် ပြိုင်ပွဲစုံ 54 ပွဲမှာ 43 ပွဲ အနိုင်ရအောင် စွမ်းဆောင်ပေးထားကြောင်းလည်း သိရှိရပါတယ်။ ဟုတ်ပါယ မမျိုးမြတ်။ အခုတစ်ခါ ကျွန်တော်က ယူရိုပါလိဂ်ဖလားကို စပါး ဆွတ်ခူးရရှိလာတဲ့ သတင်းကို ပြောပြပေးချင်ပါတယ်။ မေလ 21 ရက်နေ့ညက စပိန်မှာ ကစားခဲ့တဲ့ ယူရိုပါလိဂ် ဘောလုံးပွဲမှာ စပါးက မန်ယူကို 1 ဂိုး ဂိုးမရှိနဲ့ အနိုင်ယူပနာ် ယူရိုပါလိဂ် ဆုဖလားကို ဆယ်ခု ရရှိလာပါရေ။ စပါးအသင်း ဆုဖလားရဖို့အတွက် တစ်လုံးတည်းသော အနိုင်ဂိုးကို ဘရန်နန် ဂျွန်ဆန်က 42 မိနစ်မှာ သွင်းယူပီးခစွာပါ။ လက်ရှိ နည်းပြ ပိုစတီကိုဂလို တာဝန်ယူနီရေ စပါးအသင်းစွာ 17 နှစ်အတွင်း ပထမဆုံး ဆုဖလားကို ဆယ်ခု ရရှိခစွာလည်း ဖြစ်ပါရေ။ အင်္ဂလန် ပရီးမီးယားလိဂ်ကလည်း စပါးအနေနဲ့ ယူရိုပါလိဂ်ဖလားကို 1972၊ 1984 နဲ့ ဒေခု 2025 ခုနှစ်ရို့မှာ သုံးကြိမ် ဆယ်ခု ရရှိထားကြောင်း သိရှိရပါရေ။ ဟုတ်ပါရေ၊ ဒေကနေ့ ညစာဖက် သတင်းအစီအစဉ်တိကတော့ခါ ဒေလောက်ပါဗျ။ သတင်းတိကို ကျွန်တော်ရို့ မောင်နှမနှစ်ယောက်က ပြောပြပီးခခဲ့စွာပါ။ ကျွန်တော်ရို့ Arakan Princess Media က ထုတ်လွှင့်တင်ဆက်ပီးနီရေ သတင်းအစီအစဉ်တိကို နေ့စဉ် မိုးထဖက် 8 နာရီနဲ့ ညစာဖက် 8 နာရီရို့မှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်ဖတ်ရှု နားထောင်နိုင်ပါသေးရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့၊ ကျန်းမာရောင်းလဲ စိတ်ပေါ်အဒီ အေးချမ်းပြီးကေ သာယာလှပရေ အာရက္ခနိုင်ငံတော်ကြီးကို အရောက်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော် Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာပို့သပေးလိုက်ပါတယ်။ စောင့်မျှော်အားပေး နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။ အာရက္ခ ပြည်သူပြည်သားတို့အားလုံး သာလီစွာပါ။ အကျွန်တော် Arakan Princess Media က 2025 ခုနှစ် မေ 22 ရက် ကြာသပတေးနေ့ ညစာဖက် သတင်းထုတ်လွှင့်မှု အစီအစဉ်က ပြန်လည်ကြိုဆိုပါရေ။ ဒေနေ့ ညစာဖက် သတင်းအစီအစဉ်တိကိုလည်း အကျွန် မျိုးမြင့်နဲ့အတူ ကျွန်တော် စံသင်းထွန်းတို့က ပြောပြပီးလာဖို့စွာ ဖြစ်ပါရေ။ ဟုတ်ပါရေ။ ဒေနေ့ ညစာဖက် နားထောင်ကြရဖို့ ပြေတွင်း သတင်းတိကတော့ခါ ရသေ့တောင်မြို့နယ်မှာ စစ်ဘေးရှောင် အမျိုးသမီး လေးယောက် ရေမြုပ်လို့ သေဆုံးလာပါရေ။ ရခိုင်မှာ လာဖို့ရက်တိအတွက် မိုးထက်လို့ ခရီးဖို့ ဟိုင်ပါရေ။ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးသွားလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေကြရပါရေ။ အခု ပေါက်တော့ ရရှိနီရေ ပြေပါ သတင်းတိကိုလည်း တစ်ခါလောက် ပြောပြပေးပါဗလား။ ဟုတ်ပါယင်း မဟာမြို့မြ။ ဒေကနေ့ နားထောင်ကေရဖို့ ပြေပါ သတင်းတယှတခါ ဝင်တော် ကျိုထောင်ဘွဲ့ရ စစ်ကောင်စီ ဗိုလ်ချုပ် ကျော်ထွန်းအောင်ကို ရန်ကုန်မြို့ပြ ပျောက်ကျားတပ်ဖွဲ့ ပစ်ခတ်ရှင်းလင်းလိုက်ပါရေ။ မန္တလေး ကျောက်ဆည်မှာ အိမ်မီးလောင်လို့ သားအမိလေးယောက် ဂွင်ချမ်း သေဆုံးလှပါရေ။ ရုရှားလိုလားရေ ယူကရိန်း ထိပ်တန်းအရာရှိဟောင်း စပိန်မှာ ပစ်သတ်ခံလိုက်ရရေ သတင်းတိ ဖြစ်ပါရေ။ ယင်းသတင်းတိအပြင် အားကစားသတင်းတိကိုပါ နောက်ပိုင်းမှာ နားထောင်ကေရဖို့ ဟိနေပါရေ။ အရင်ဦးဆုံး မဟာမြို့မြဘက်က ပြေတွင်းသတင်းတိကို တခါလောက် ပြောပြပေးစေချင်ပါရေ။ ဟုတ်ပါရေ။ ဒေနေ့ညစာဖဲ နားထောင်ကေရဖို့ ပြေတွင်းသတင်းတိထဲက ပထမဦးဆုံးတပုဒ်အနေနဲ့ ရသေ့တောင်မြို့နယ်မှာ စစ်ဘေးရှောင်အမျိုးသမီးလေးယောက် ရေမြုပ်သေဆုံးလှပါရေ။ ရသေ့တောင်မြို့နယ်မှာ မေ 21 ရက်နေ့က အမျိုးသမီးလေးယောက် ရေမြုပ်သေဆုံးလှရေလို့ ဒေသခံတိက ပြောကေပါရေ။ သေဆုံးလှရေ အမျိုးသမီးလေးယောက်စွာ စစ်တွေမြို့နယ် သံပုံးတီးရွာကနေ ဆင်ခလင် စစ်ဘေးရှောင်စခန်းမှာ စစ်ဘေးရှောင်နေကေတဲ့ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလှိုင် 16 နှစ်နဲ့ မဇီရှည် 20 နှစ်တို့ ဖြစ်ကေပါရေ။ သူတို့လေးယောက်စွာ မေ 21 ရက်နေ့ ညစာ 4 နာရီလောက်က ဆင်ခလင်ရွာအနောက်ဟိ မြန်မာရေချိုးဆိုင် ရေမြုပ်သေဆုံးလှကေစွာလို့ ဆင်ခလင်ရွာသားတယောက်က ပြောပါရေ။ သူတို့၏ ရုပ်အလောင်းတိကိုတို့ခါ ယင်းနေ့ညစာ 6 နာရီလောက်မှာ ဆယ်ယူရဟိခါပြီးကေ သင်္ဂြိုဟ်ပြီးခါရေလို့ သိဟိရပါရေ။ သေဆုံးလှရေ အမျိုးသမီးလေးယောက်စွာ ညအိပ်မှာ ဝမ်းကွဲတော်စပ်ကေပြီးကေ ကျောက်တော်မြို့နယ်မှာ စစ်ဘေးရှောင်နေရာက အကြမ်းဖက်စစ်ကောင်စီ လေကြောင်းတိုက်ခိုက်မှုတိကြောင့် ရသေ့တောင်မြို့နယ် ဆင်ခလင် စစ်ဘေးရှောင်စခန်းသို့ မိသားစုနဲ့အတူ ယာယီစစ်ဘေးရှောင်လာကေစွာ ဖြစ်တေလို့ သိဟိရပါရေ။ ဆက်လက်ပြီးကေ ရခိုင်မှာ လာဖို့ရက်တိအတွက် မိုးထပ်လို့ ကြည့်ဖို့ ဟိပါရေ။ နက်ဖြန် မေ 23 ရက်နေ့ မိုးထားပိုင်းကစလို့ နောက် 2 ရက်အထိ ရခိုင်ပြည်မှာ မိုးကြည့်နိုင်ပြီးကေ ရွာဖို့ရာနှုန်းပြည့် ဖြစ်တေလို့ မိုးဇလက မေ 22 ရက်နေ့ ညစာပိုင်း 4 နာရီ တိုင်းထွာချက်အရ သိဟိရပါရေ။ ကပ္ပလီပင်လယ်ပြင် ဘင်္ဂလားပင်လယ်အော်တို့မှာ မုတ်သုံလေ အားအသန် တောင်ကနေ အားကောင်းနေရေလို့ ဆိုပါရေ။ ယင်းကြောင့် မေ 23 ရက်နေ့ မိုးထားပိုင်းမှာ ရခိုင်ပြည်၊ ရှမ်းပြည်နဲ့ စစ်ကိုင်းတိုင်းတို့မှာ နေရာအနှံ့အပြား မိုးရွာဖို့ ဖြစ်ပြီးကေ နေရာကွက်ကျား မိုးကြည့်နိုင်ရေလို့ သိဟိရပါရေ။ နောက် 2 ရက်အတွင်းမှာလည်း ရခိုင်ပြည်နဲ့ ရှမ်းပြည်၊ ကယားပြည်၊ မွန်ပြည်၊ ရှမ်းပြည်တောင်ပိုင်းနဲ့ အရှေ့ပိုင်း ကယားပြည်၊ နေပြည်တော်၊ ရန်ကုန်တိုင်း၊ မန္တလေးတိုင်း၊ ပဲခူးတိုင်း၊ မကွေးတိုင်း၊ စစ်ကိုင်းတိုင်း၊ ဧရာဝတီတိုင်း၊ တနင်္သာရီတိုင်းတို့မှာလည်း မိုးပိုတိုးဖို့လို့ ဆိုပါရေ။ ယင်းအပြင် ရခိုင်ပြည်နယ် တခြားဒေသတချို့မှာ မိုးတိမ်တောင်တိ ဖြစ်ထွန်းနေစွာကြောင့် မိုးတိမ်တောင်တိ ရွေ့လျားရာ နေရာတချို့မှာ မိုးရွာသွန်းခြင်းနဲ့ တဒူ လေပြင်းတိုက်ခြင်း၊ မိုးကုပ်ပိတ်ခြင်း၊ လျှပ်စီးလက်ခြင်းနဲ့ မိုးသီးကြွေကျခြင်းတိ ဖြစ်လာနိုင်ရေလို့ သတိပေးထားပါရေ။ အရာတပုဒ်အနေနဲ့ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးသွားလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေကေရပါရေ။ ကျောက်ဖြူမြို့နယ်ဟိ ရွာနှစ်ရွာက ဒေသခံတိကို ရွာပြင်မထွက်ရအောင် စစ်ကောင်စီက ပိတ်ဆို့ထားမှုကြောင့် ဒေကုလမ်းဟိ ယင်းရွာက လက်လုပ်လက်စားတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေကေရရေလို့ သတင်းရင်းမြစ်တိက ပြောပါရေ။ စစ်ကောင်စီက ပိတ်ဆို့ထားရေ ရွာနှစ်ရွာကတို့ခါ ကျောက်ဖြူမြို့နယ်က အုန်းတောရွာနဲ့ ဂုံးရှင်ရွာတို့ ဖြစ်ကေပြီးကေ ယင်းရွာနှစ်ရွာစွာ ရွာရှောင်ပေါ်တိ ဖြစ်ပနာ စစ်ကောင်စီ တပ်စခန်းတိနဲ့ နီးစပ်ရေလို့ ဆိုပါရေ။ ကျောက်ဖြူမှာ တိုက်ပွဲ စတင်ဖြစ်ပွားခါရေ ဖေဖော်ဝါရီလကပင် ဒေကုမေလအထိ 3 လကျော်ကြာ ယင်းရွာနှစ်ရွာကို စစ်ကောင်စီက ခရီးသွားလာခွင့်နဲ့ ရိက္ခာသယ်ယူမှုတိကို တင်းကျပ်စွာ ပိတ်ဆို့ထားလို့ လမ်းဟိ လက်လုပ်လက်စားတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေကေရစွာ ဖြစ်တေလို့ သတင်းရင်းမြစ်တယောက်က ပြောပါရေ။ ယင်းအပြင် အုန်းတောရွာမှာ အိမ်ခြေ 700 ခန့်၊ ဂုံးရှင်ရွာမှာ အိမ်ခြေ 900 ခန့်လောက် ဟိပြီးကေ ယင်းရွာနှစ်ရွာက ဒေသခံတိစွာ စစ်ကောင်စီ အနီးကပ် စောင့်ကြည့်မှုကို ခံယူနေရရေအပြင် တောထဲမှာ ဟန်ရွာလောက်ကေလည်း မှိုင်းနှောင်းသေဆုံးမှုတိ ဟိနေပြီးကေ ကျောက်ဖြူမြို့ထဲသို့ လာဖို့ဆိုကေလည်း အဖမ်းခံရဖို့စွာကို ကြောက်လို့ မလာရဲဘဲ ဟိနေကေတေလို့ ဆိုပါရေ။ 2023 ခုနှစ် နိုဝင်ဘာလကစပနာ စစ်ကောင်စီစွာ ကျောက်ဖြူမြို့အဝင် ကုန်းလမ်း ကျောက်တလုံးဂိတ်အပါအဝင် မြို့နယ်ဆက်ဆက်လို့ ဟိရေ ရေလမ်းကြောင်းတိကို ပိတ်ဆို့ထားကာလို့ ဒေသခံတိမှာ စားဝတ်နေရေး ကျပ်တည်းမှုဒဏ်ကို ခံစားနေကေရစွာလည်း ဖြစ်ပါရေ။ လမ်းဟိမှာ စစ်ကောင်စီနဲ့ အာရက္ခတပ်တော်တို့စွာ ဒညဝတီဌာနချုပ်အနောက်ဟိ ဆိတ်တော၊ စည်မော်ရွာအနောက်နဲ့ အမှတ် 37 ရဲတပ်ရင်းအနောက်၊ မာလကျွန်း၊ မောင်တဲတောင်၊ ပြိန်းစည်းကေနဲ့ နှမ်းဖဲတောင်ရွာအနောက်တို့မှာ တိုက်ပွဲဖြစ်နေကေတေလို့ သိဟိရပါရေ။ ကောင်းပါပြီ မဟာမြို့မြ။ ယခုတခါ ကျွန်တော်တို့ ပြေပါသတင်းတိဖက်ကို ကြည့်ခဲ့ပါမယ်။ ပထမဦးဆုံးတပုဒ်အနေနဲ့ ဝင်တော် ကျိုထောင်ဘွဲ့ရ စစ်ကောင်စီ ဗိုလ်ချုပ် ကျော်ထွန်းအောင်ကို မြို့ပြပျောက်ကျားတပ်ဖွဲ့ ပစ်ခတ်ရှင်းလင်းလိုက်တဲ့ သတင်းနဲ့ စချင်ပါရေ။ စစ်ကောင်စီခေါင်းဆောင်ကိုယ်တိုင် ဝင်တော် ကျိုထောင်ဘွဲ့ ပေးအပ်ခံထားရတဲ့ စစ်ကောင်စီ ဗိုလ်ချုပ် ကျော်ထွန်းအောင်ကို ရန်ကုန်မြို့ပြပျောက်ကျားအဖွဲ့ Golden Valley Warrior အဖွဲ့က ဒီကနေ့ မေလ 22 ရက်နေ့ မိုးထားပိုင်းမှာ ပစ်ခတ်ရှင်းလင်းခါကြောင်း သတင်းထုတ်ပြန်ထားပါရေ။ Golden Valley Warrior အဖွဲ့က ကာလတစ်ခုကြာ အချက်အလက်တိ စုဆောင်း စုံစမ်းထောက်လှမ်း အတည်ပြုနိုင်ခပြီးနောက် ဗိုလ်ချုပ် ကျော်ထွန်းအောင်ကို ရန်ကုန်မြို့ မရမ်းကုန်းမြို့နယ် အေဝန်းလမ်းပေါ်ရှိ ၎င်း၏ နေအိမ်ထဲမှာ လာရောက် ပစ်ခတ်ရှင်းလင်းလိုက်စွာလို့ ဆိုပါရေ။ ဗိုလ်ချုပ် ကျော်ထွန်းအောင်စွာရေ စစ်ကောင်စီတပ်က ဗိုလ်မှူးကြီးအဆင့်က စတက်ရရေ နိုင်ငံတော်ကာကွယ်ရေးတက္ကသိုလ် National Defense College NDC မှာ Internal Security and Counter Terrorism နိုင်ငံတော်လုံခြုံရေးနှင့် အကြမ်းဖက်မှုတိုက်ဖျက်ရေး ဘာသာရပ်နှင့် နိုင်ငံတကာဆက်ဆံရေး ဘာသာရပ်နှစ်ခုကို သင်ကြားနေသူဖြစ်တယ်လို့ သိရပါရေ။ သူရေ စစ်တပ်က ဗိုလ်မှူးချုပ် ဗိုလ်ချုပ်ရာထူးနှင့် အငြိမ်းစားယူထားကေလေ့ လက်ရှိ အကြမ်းဖက်စစ်ကောင်စီတပ်က နင်းစိုင် လူမဆန်မှုတိအတွက် စစ်ဘက်ဆိုင်ရာ ပညာတိကို သင်ကြားပို့ချနေရေအတွက် စစ်ရေးပစ်မှတ်အဖြစ် သတ်မှတ်သုတ်သင်ခစွာ ဖြစ်တယ်လို့ ဖော်ပြထားပါရေ။ ဗိုလ်ချုပ် ကျော်ထွန်းအောင်ရေ ကမ္ဘောဒီးယားနိုင်ငံ သံအမတ်အဖြစ်လည်း ဆောင်ရွက်ဖူးပနာ် မြန်မာပြည် ပြန်ရောက်ချိန်ကစလို့ အကြမ်းဖက်မှုတိ ကျူးလွန်နေရေ စစ်ကောင်စီတပ် အရာရှိကြီးတို့ကို ဆက်တိုက် သင်ကြားပို့ချနေခကြောင်း စစ်အာဏာသိမ်းမှု ဆန့်ကျင်ဆန္ဒပြရေ လူတိကို တားဆီးဖို့ အစီအစဉ်တိ ဆောင်ရွက်ရာမှာ ဦးဆောင်ပါဝင်ခသူဖြစ်ကြောင်းလည်း သိရှိရပါရေ။ ဆက်လက်ပြီးကေ ပြောပြပေးချင်စွာက မန္တလေးမှာ နေအိမ်မီးလောင်လို့ သားအမိလေးယောက် ဂွင်ချောင်းသေဆုံးလာရေ သတင်းပါ။ မန္တလေးတိုင်း ကျောက်ဆည်မြို့နယ် ဆီဆုံရပ်ကွက်မှာ နေအိမ်မီးလောင်လို့ သားအမိလေးယောက်စလုံး အိမ်တွင်းမှာပင် ဂွင်ချောင်းသေဆုံးလာခရေလို့ သိရပါရေ။ ဖြစ်စဉ်စွာ မေလ 22 ရက်နေ့ ဒေနေ့ မွန်းတည့် 1 နာရီကျော်မှာ ဆီဆုံရပ်ကွက်က နေအိမ်တစ်အိမ်တွင်း ဆိုလာဘက်ထရီ ရှော့ဖြစ်ပနာ် မိသားစုဝင် အမျိုးသမီးလေးယောက်စလုံး သေဆုံးခစွာ ဖြစ်တယ်လို့ သိရပါရေ။ သေဆုံးလာရေ အမျိုးသမီးတိမှာ အသက် 93 နှစ်အရွယ် ဒေါ်တင်အောင်၊ အသက် 75 နှစ်အရွယ် အထက်တန်းပြ အငြိမ်းစားဆရာမ ဒေါ်ထွေးထွေး၊ အသက် 66 နှစ်အရွယ် အငြိမ်းစား မြို့နယ်ပညာရေးမှူး ဒေါ်နွယ်နွယ်ဦးနှင့် အသက် 58 နှစ်အရွယ် ကျောင်းအုပ်ကြီး ဒေါ်ခင်သူဇာတို့ ဖြစ်တယ်လို့ သိရပါရေ။ မီးလောင်မှုဖြစ်ပွားရေ နေရာကို ကျောက်ဆည်မြို့နယ် မီးသတ်တပ်ဖွဲ့က နာရီဝက်အတွင်းမှာ ငြိမ်းသတ်နိုင်ခကေလေ့ လူတိကိုတော့ မကယ်ထုတ်လိုက်နိုင်ကြောင်း သိရပါရေ။ သေဆုံးလာရေ မိသားစုဝင် လေးယောက်စလုံးစွာ သက်ကြီးပိုင်းတိဖြစ်ပနာ် ရုပ်အလောင်းတိကိုတော့ ကျောက်ဆည်ဆေးရုံကြီး ရင်ခွဲရုံကို ပို့ထားကြောင်း ကျောက်ဆည်မြို့ မီးသတ်တပ်ဖွဲ့က သတင်းထုတ်ပြန်ထားစွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ ရုရှားလိုလားရေ ယူကရိန်း ထိပ်တန်းအရာရှိဟောင်း စပိန်မှာ ပစ်သတ်ခံလိုက်ရရေ သတင်းကို ပြောပြပေးချင်ပါရေ။ ရုရှားလိုလားရေ ယူကရိန်း ထိပ်တန်းအရာရှိ Andriy Panov စွာ မေလ 21 ရက်နေ့က စပိန်နိုင်ငံမှာ သေနတ်နှင့် ပစ်သတ်ခံလိုက်ရကြောင်း နိုင်ငံတကာ သတင်းဌာနတိမှာ ဖော်ပြထားပါရေ။ ယူကရိန်း ထိပ်တန်းအရာရှိဟောင်း အသက် 51 နှစ်အရွယ် Andriy Panov စွာ စပိန်နိုင်ငံ Pozuelo de Allande ဒေသရှိ American School of Madrid ကျောင်း အပြင်ဘက်မှာ သေနတ်နှင့် ပစ်သတ်ခံရစွာ ဖြစ်ကြောင်း ဆိုပါရေ။ လက်ရှိမှာ အလောင်းကို စစ်ဆေးဖို့ လုပ်ဆောင်နေပြီးကေ ပစ်ခတ်မှုနောက်ကွယ်က အကြောင်းရင်းတိကို တာဝန်ရှိလူတိက စုံစမ်းစစ်ဆေးနေတုန်း ဖြစ်တယ်လို့ သိရပါရေ။ ရုရှားလိုလားရေ ယူကရိန်း ထိပ်တန်းအရာရှိဟောင်း Andriy Panov စွာ 2014 ခုနှစ် ယူကရိန်းသမ္မတ Viktor Yanukovych အစိုးရလက်ထက်မှာ ပါလီမန်အမတ်နှင့် အစိုးရလက်ထောက် အကြီးအကဲအဖြစ် တာဝန်ထမ်းဆောင်ခသူဖြစ်ကြောင်း သိရှိရပါရေ။ ဟုတ်ပါရေ ကိုစန်းသင်းထွန်း။ အခုတစ်ခါမှာလည်း အားကစားသတင်းတိဘက်ကို အလှည့်ပေးခဲ့ပါမယ်။ နည်းပြဖလစ်ကို ဘာစီလိုနာ စာချုပ်ထပ်တိုးပါရေ။ ဘာစီလိုနာအသင်းစွာ အသင်း၏ နည်းပြချုပ်ဖြစ်သူ ဟန်စီဖလစ်ကို 2027 ခုနှစ်အထိ စာချုပ်သက်တမ်း ထပ်တိုးလိုက်တယ်လို့ လာလီဂါကလပ်က ဗုဒ္ဓဟူးနေ့မှာ အတည်ပြုကြေညာခပါရေ။ နည်းပြဟန်စီဖလစ်က ပထမရာသီမှာပင် ပရိသတ်တိကို ပျော်ရွှင်အောင် လုပ်နိုင်ခပါရေ။ အသင်းအတွက် သူ၏ စွမ်းဆောင်မှုတိကို အသိအမှတ်မပြုဘဲနှင့် မနေနိုင်ပါလို့ ဘာစီလိုနာက ဆိုပါရေ။ ဒေရာသီ ဘာစီလိုနာအသင်းအတွက် လာလီဂါဖလား၊ စပိန်စူပါဖလား၊ ကိုပါဒ်ရေဖလားတို့ကို ဆွတ်ခူးပေးထားရေ နည်းပြဟန်စီဖလစ်စွာ အသင်းကို ချန်ပီယံလိဂ် ဆီမီးဖိုင်နယ်ကိုလည်း ပို့ဆောင်ပေးထားနိုင်ခစွာပါ။ နည်းပြဟန်စီဖလစ်အနေနဲ့ ဒေရာသီ ဘာစီလိုနာအသင်းအတွက် ပြိုင်ပွဲစုံ 54 ပွဲမှာ 43 ပွဲ အနိုင်ရအောင် စွမ်းဆောင်ပေးထားကြောင်းလည်း သိရှိရပါရေ။ ဟုတ်ပါယင် မမျိုးမြတ်။ ယခုတစ်ခါ ကျွန်တော်က ယူရိုပါလိဂ်ဖလားကို စပါး ဆွတ်ခူးရရှိလာရေ သတင်းကို ပြောပြပေးချင်ပါရေ။ မေလ 21 ရက်နေ့ညက စပိန်မှာ ကစားခရေ ယူရိုပါလိဂ် ဘောလုံးပွဲမှာ စပါးက မန်ယူကို 1 ဂိုး ဂိုးမရှိနှင့် အနိုင်ယူပနာ် ယူရိုပါလိဂ်ဆုဖလားကို ဆွတ်ခူးရရှိလာပါရေ။ စပါးအသင်း ဆုဖလားရဖို့အတွက် တစ်လုံးတည်းသော အနိုင်ဂိုးကို Brennan Johnson က 42 မိနစ်မှာ သွင်းယူပေးခစွာပါ။ လက်ရှိ နည်းပြ ပိုစတီကိုဂလူ တာဝန်ယူနေရေ စပါးအသင်းစွာ 17 နှစ်အတွင်း ပထမဆုံး ဆုဖလားကို ဆွတ်ခူးရရှိခစွာလည်း ဖြစ်ပါရေ။ အင်္ဂလန် ပရီးမီးယားလိဂ်ကလပ် စပါးအနေနဲ့ ယူရိုပါလိဂ်ဖလားကို 1972၊ 1984 နှင့် ဒေခု 2025 ခုနှစ်တို့မှာ သုံးကြိမ် ဆွတ်ခူးရရှိထားကြောင်း သိရှိရပါရေ။ ဟုတ်ပါရေ၊ ဒီကနေ့ ညစာဖက် သတင်းအစီအစဉ်တိကတော့ ဒီလောက်ပါဗျာ။ သတင်တိကို ကျွန်တော်ရို့ မောင်နှမနှစ်ယောက်က ပြောပြပီးထားကေစွာပါ။ ကျွန်တော်ရို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်အစီအစဉ်တိကို နေ့စဉ် မိုးထဘက် 8 နာရီနဲ့ ညစာဘက် 8 နာရီရို့မှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်ဖတ်ရှုနားထောင်နိုင်ပါသေးရေ။ အာရက္ခ ပြည်သူပြည်သား မိဘ ညီအစ်ကို မောင်နှမအပေါင်းရို့၊ ကျန်းမာရောင်လည်း စိတ်ဘဝတိ အေးချမ်းပီးကေ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကေပါစေကြောင်း ကျွန်တော်ရို့ Arakan Princess Media ညီအစ်ကို မောင်နှမရို့က ဆုတောင်းမေတ္တာပို့သပီးလိုက်ပါရေ။ စောင့်မျှော်အားပီး နားထောင်ပီးကေကေ့တေအတွက်လည်း ကျေးဇူးအများကြီးတင်ပါရေ။